ຮູ້ສຶກພູມໃຈເນາະ ທາງໂຕຕຸກຄຳເອງກໍດີໃຈພູມໃຈ ເພາະປະເທດໄທເນີ້ຍ ສ່ຳບ້ານຂອງຕຸກຄຳເນາະ ທຳມາຫາກິນຢູ່ພີ້ ແລະ ປະເທດໄທນີ້ກະບໍ່ເຄີຍທອດຖິ້ມລາວເນາະພີ່ນ້ອງ. ລາວທຸກ ຕົກຍາກລຳບາກ ໄທຊ່ອຍເນາະ ໄທຕົກຍາກລຳບາກ ຢ່າງເຊັ່ນ ນ້ຳຖ້ວມຫາດໃຫຍ່ນີ້ ກໍມີທັງພີ່ນ້ອງຊາວລາວເຮົາມາຊ່ອຍເນາະ ແຕ່ບາງຄົນເວົ້າ ບາງຄົນບາງສື່ອອກມາວ່າ ທາງໄກ ໄລຍະໄກສ່ຳນັ້ນ ມາເພື່ອຫຍັງ ທັງໆທີ່ປະເທດໄທນີ້ກະຊ່ອຍຕົວເອງໄດ້ເນາະ. ອັນນີ້ຄືບາງກຸ່ມບາງຄົນໄດ້ເວົ້າເຖິງເນາະ. ຕຸກຄຳຢາກບອກເລີຍວ່າ ມັນວັດຄ່າຄວາມເປັນເງິນບໍ່ໄດ້ ວັດຄ່າຄວາມອີ່ຫຍັງກະບໍ່ເທົ່າຈິດໃຈ. ກັບທັກທາຍສະບາຍດີ ແລະ ສະຫວັດດີ FC ພໍ່ແມ່ພີ່ນ້ອງໝູ່ເພື່ອນເບິດທຸກຄົນທຸກທ່ານ ບໍ່ວ່າຊິເປັນພີ່ນ້ອງຝັ່ງໄທຝັ່ງລາວ ຫຼື ຕ່າງປະເທດ ກໍຍິນດີຕ້ອນຮັບເຂົ້າສູ່ຊ່ອງຢູທູບຕູ້ຄຳປັນສຸກເດີພີ່ນ້ອງເອີຍເນາະ. ມາເຈີມາພໍ້ຕູ້ຄຳມື້ນີ້ພີ່ນ້ອງເອີຍເນາະ ມີເລື່ອງລາວມາເວົ້າສູ່ຟັງ ຫຼືວ່ານຳມາໃຫ້ FC ພໍ່ແມ່ພີ່ນ້ອງໄດ້ເບິ່ງໄດ້ຊົມນຳກັນ ໃນຄວາມເປັນມິດຕະພາບທີ່ດີ ແລະ ເປັນພີ່ນ້ອງກັນຢ່າງແທ້ຈິງແຕ່ໃດມາແລ້ວພີ່ນ້ອງເອີຍເນາະ. ຄົບຮອບ 50 ປີຂອງ ສປປ ລາວ ທີ່ໄດ້ກໍ່ຕັ້ງປະຊາທິປະໄຕປະຊາຊົນລາວພີ່ນ້ອງເອີຍເນາະ ແລະ ສິ່ງທີ່ເຮົາພູມໃຈ ຫຼືວ່າປະຊາຊົນຢ່າງຕູ້ຄຳພູມໃຈດີໃຈເນີ້ຍ ເພາະວ່າພີ່ນ້ອງເນາະ ຝັ່ງໄທ ຫຼືວ່າພີ່ເນາະ ໄດ້ນຳສະເໜີການສະເຫຼີມສະຫຼອງ ຫຼື ຈັດງານວັນທີ 2 ທັນວາ ຂອງ ສປປ ລາວເນາະ. ທາງພີ່ນ້ອງໄທເຮົາກະໄດ້ນຳເລື່ອງລາວຂ່າວສານທີ່ເພິ່ນໄດ້ຈັດນະ ມາລົງ ມາຖ່າຍໃຫ້ໄດ້ເບິ່ງ ແລະ ໄດ້ເວົ້າ ໄດ້ພູດເຖິງເນາະ ຊຶ່ງມັນເປັນບັນຍາກາດທີ່ແບບວ່າສວຍງາມ ແລະ ຍິ່ງໃຫຍ່ເນາະພີ່ນ້ອງ. ເຖິງແມ້ວ່າຈະເປັນປະເທດເລັກໆເນາະ ເຖິງແມ້ວ່າຊິເປັນພິກຂີ້ໜູພີ່ນ້ອງ ແຕ່ພິກຂີ້ໜູກໍເຜັດໄດ໋ພີ່ນ້ອງເອີຍເນາະ. ແລະ ຫຼາຍໆຄົນກໍຄືຊິຮູ້ວ່າວັນທີ 2 ທັນວາເນີ້ຍ ເປັນວັນອີ່ຫຍັງເນາະ ເປັນວັນທີ່ຊາຍຊາດທະຫານ ຫຼືວ່າຮົ້ວຂອງຊາດ ໃນສະໄໝຫຼາຍໆປີທີ່ຜ່ານມາເນາະພີ່ນ້ອງ. ເຮົາກໍໄດ້ອ່ານໃນຕຳລາ ອ່ານນຳຜູ້ເຖົ້າຜູ້ແກ່ເວົ້າໃຫ້ຟັງນຳແດ່ພີ່ນ້ອງເນາະ ວ່າວັນທີ 2 ທັນວາເນີ້ຍ ເປັນວັນທີ່ທະຫານເນາະ ບັນພະບຸລຸດ ຫຼືວ່າຜູ້ທີ່ເສຍສະຫຼະເນາະ ໄດ້ໄປອອກລົບ ຫຼືວ່າຕີເສິກເນາະ ໃນສະໄໝກ່ອນໆ ພີ່ນ້ອງເອີຍ ແລະ ໄດ້ທຳສຳເລັດເພື່ອໃຫ້ພໍ່ແມ່ພີ່ນ້ອງ ຫຼືວ່າລູກເພິ່ນ ລູກຄອບຄົວເພິ່ນເນີ້ຍ ໄດ້ດູແລ ແລະ ຢູ່ດີເປັນສຸກມາເຖິງທຸກວັນນີ້ພີ່ນ້ອງເອີຍເນາະ. ແຕ່ກ່ອນເນີ້ຍ ຕາມທີ່ວ່າຕູ້ຄຳໄດ້ສຶກສາ ຫຼືວ່າໄດ້ອ່ານຂໍ້ມູນ ຫຼືວ່າໄດ້ຟັງເຖົ້າແກ່ ເຖົ້າທວດເພິ່ນໄດ້ເວົ້າໃຫ້ຟັງພີ່ນ້ອງເອີຍເນາະ. ແຕ່ກ່ອນເນີ້ຍ ປະເທດໄທ ປະເທດລາວເນີ້ຍ ເປັນປະເທດດຽວກັນເນາະພີ່ນ້ອງ ເປັນປະເທດດຽວກັນ ແລະ ບັດນີ້ມີຝຣັ່ງເສດເຂົ້າມາເນາະ ເຂົ້າມາສ່ຽມ ຫຼືວ່າເຂົ້າມາທຳປັ່ນປ່ວນ ໃຫ້ມີການແຕກແຍກກັນເນາະ ລະຫວ່າງໄທກັບລາວພີ່ນ້ອງ. ເພາະໄທກັບລາວເນີ້ຍມີບັນພະບຸລຸດອັນດຽວກັນເນາະ ມີບັນພະບຸລຸດອັນດຽວກັນນະພີ່ນ້ອງ ຊຶ່ງເປັນປະເທດດຽວທີ່ບໍ່ໄດ້ໃຊ້ລ່າມແປພາສາ ເວົ້າກັນຮູ້ເລື່ອງເບິດ ພີ່ນ້ອງເອີຍເນາະ. ເໝືອນກັນຄ້າຍກັນທຸກຢ່າງພີ່ນ້ອງ ສຳລັບໄທລາວນີ້ແຫຼະພີ່ນ້ອງເອີຍເນາະ. ແລະ ທີ່ວ່າລາວເນີ້ຍເປັນປະເທດທີ່ດ້ອຍກວ່າໝູ່ເນາະ ເປັນເພາະຫຍັງພີ່ນ້ອງ? ເປັນເພາະວ່າຫຼາຍໆປີກ່ອນ ຕອນທີ່ໄທກັບລາວຍັງຢູ່ດ້ວຍກັນເນາະ ຢ່າງເມືອງລ້ານຊ້າງ ຢ່າງເມືອງວຽງຈັນໃນທຸກວັນນີ້ເນາະ ກະມີທ້າວສີໂຄດຕະບອງ. ຫຼາຍຄົນອາດຈະຮູ້ເນາະວ່າທ້າວສີໂຄດຕະບອງເນີ້ຍເປັນໃຜພີ່ນ້ອງ. ເປັນຄົນໄທເນາະ ຢູ່ຈັງຫວັດອີ່ຫຍັງແຫຼະພີ່ນ້ອງ ທ້າວສີໂຄດຕະບອງນີ້ ຢູ່ຈັງຫວັດຫຍັງກໍພີ່ນ້ອງເອີຍເນາະ. ຊຶ່ງເພິ່ນເນີ້ຍໄດ້ເກີດມາແລ້ວກະ ທີ່ວ່າມີຄວາມສັກສິດ ຫຼືວ່າແປກປະຫຼາດ ຫຼືວ່າຈັ່ງໃດກໍບໍ່ຮູ້ເນາະພີ່ນ້ອງເນາະ. ກິນເຂົ້າກໍບໍ່ມີມື້ອີ່ມພີ່ນ້ອງເອີຍເນາະ ກິນເຂົ້າກໍບໍ່ມີມື້ອີ່ມ. ແລະ ທ້າວສີໂຄດຕະບອງເນີ້ຍ ກໍໄດ້ໄປຝັ່ງທາງວຽງຈັນປັດຈຸບັນນີ້ເນາະພີ່ນ້ອງ ແລ້ວກໍໄປເຈີອີ່ຫຍັງ ນາງຂຽວຄ້ອມ ຜູ້ເປັນເມຍຫັ້ນພີ່ນ້ອງເອີຍເນາະ. ຖ້າວ່າຂໍ້ມູນຜິດພ້ຽນ ບໍ່ຖືກບໍ່ຕົງອັນໃດ ທຸກຄຳກາບຂໍໂທດຂໍອະໄພນຳເດີເນາະ. ເຮົາກະຍັງບໍ່ຮູ້ຂໍ້ມູນທີ່ແບບແນ່ຈິງ ມີແຕ່ວ່າຟັງຜູ້ເຖົ້າຜູ້ແກ່ເພິ່ນເວົ້າໃຫ້ຟັງຫັ້ນແຫຼະພີ່ນ້ອງເອີຍເນາະ. ແຕ່ມັນກະມີມູນມີຈິງຫັ້ນແຫຼະ ຖ້າບໍ່ມີເພິ່ນບໍ່ນຳມາເວົ້າຊື່ໆດອກພີ່ນ້ອງເອີຍເນາະ. ທຸກຄຳກະໄດ້ເວົ້າ ແລ້ວກະໄດ້ປຶກສາ ຫຼືວ່າໄດ້ຄວາມຄິດເຫັນກັນເນາະ ກັບ FC ວ່າແມ່ນເລື່ອງຈິງບໍ່ເນາະພີ່ນ້ອງ. ເມືອງລ້ານຊ້າງເນີ້ຍ ມີຊ້າງຕົກມັນ ຊ້າງຫຼາຍພີ່ນ້ອງເນາະ ໃນວຽງຈັນໃນສະໄໝນັ້ນພີ່ນ້ອງເອີຍເນາະ ຊຶ່ງເປັນພະລາຊາປົກຄອງເມືອງລ້ານຊ້າງຫັ້ນພີ່ນ້ອງເອີຍເນາະ. ຊຶ່ງຊ້າງກໍເຂົ້າມາ ບໍ່ມີໃຜໄປລົບໄປເອົາຊ້າງຢູ່ເນາະ. ລາຊາຄົນນີ້ ຫຼືວ່າພໍ່ຂອງນາງຂຽວຄ້ອມເນີ້ຍ ກໍໄດ້ຕັ້ງສັດຈະຂຶ້ນມາວ່າ ຈະຍົກເມືອງໃຫ້ເຄິ່ງໜຶ່ງເນາະ ແລະ ຍົກລູກສາວໃຫ້ ຖ້າຜູ້ໃດໄປປາບຊ້າງໄດ້ເນາະພີ່ນ້ອງເນາະ. ຊຶ່ງທ້າວສີໂຄດຕະບອງເນີ້ຍ ຜູ້ມີບາລະມີ ຫຼືວ່າມີແຮງພະລັງສ້າງສານເນີ້ຍ ກໍໄດ້ໄປຕ້ອນເອົາ ມີໄມ້ກະບອງ ຕ້ອນຊ້າງໄປພີ່ນ້ອງ. ຊຶ່ງພໍ່ຂອງນາງຂຽວຄ້ອມນີ້ກະບໍ່ພໍໃຈ ຫຼືວ່າບໍ່ຢາກຖືກໃຈປານໃດ ແຕ່ກະດ້ວຍຄວາມວ່າເປັນກະສັດ ເວົ້າຄຳໃດຄຳນັ້ນ ກໍເລີຍຍົກເມືອງເຄິ່ງໜຶ່ງໃຫ້ທ້າວສີໂຄດຕະບອງກັບນາງຂຽວຄ້ອມໄດ້ໄປດູແລ ແລະ ປົກຄອງເນາະພີ່ນ້ອງ. ແຕ່ບັດນີ້ພີ່ນ້ອງ ມັນເລີຍມີຜູ້ໜຶ່ງເນາະ ທີ່ເຂົ້າມາປັ່ນຫົວພໍ່ເຖົ້າຂອງທ້າວສີໂຄດຕະບອງວ່າ ສີໂຄດຕະບອງນີ້ເກັ່ງກາດ ບໍ່ມີໃຜຂ້າໄດ້. ທາງເສນາອາມາດຜູ້ນີ້ເລີຍປັ່ນຫູພໍ່ເຖົ້າຂອງໂຄດຕະບອງວ່າ ຊິມາຍຶດອຳນາດ ຊິມາປົກຄອງອຳນາດແທນເພິ່ນເນາະ ເພາະວ່າສີໂຄດຕະບອງເນີ້ຍຂ້າບໍ່ຕາຍພີ່ນ້ອງເອີຍເນາະ. ແລະ ບັດນີ້ດ້ວຍຄວາມຊື່ສັດຂອງລູກເນາະ ຫຼືວ່າຜູ້ເປັນເມຍທ້າວສີໂຄດຕະບອງນັ້ນເອງພີ່ນ້ອງເອີຍເນາະ ຖືກພໍ່ເນີ້ຍໄປກ່ອມຖາມວ່າ ທ້າວສີໂຄດນີ້ຢ້ານຫຍັງ ມີຈຸດໃດເນາະ ທີ່ຈະທຳລາຍໄດ້ເນາະ. ຊຶ່ງນາງຂຽວຄ້ອມນີ້ກໍດ້ວຍຄວາມຊື່ເນາະ ແລະ ກໍບໍ່ໄດ້ຄິດແຜນການຂອງພໍ່ວ່າຈະຂ້າລູກເຂີຍ ກໍເລີຍໄປຖາມເນາະ. ສ່ວນທ້າວສີໂຄດຕະບອງກໍດ້ວຍຄວາມແບບຮັກເມຍ ແພງເມຍ ເລີຍບອກໄປເນາະ ວ່າເຂົ້າຮູເກົ່າເທົ່ານັ້ນທີ່ຂ້ອຍຢ້ານ. ທາງພໍ່ເນີ້ຍ ທາງພໍ່ເຖົ້າກໍພໍໄດ້ຮູ້ ແລ້ວກໍວາງແຜນໄປສ້າງອາວຸດບ່ວງ ທະນູເນາະ ໄວ້ໃນຫ້ອງສ້ວມ ແລະ ເຊີນລູກເຂີຍເນ່ຍມາເຂົ້າເຝົ້າກິນເຂົ້າກິນນ້ຳ ເຊິ່ງໃສ່ຢາລົງໄປ ທຳໃຫ້ສີໂຄດຕະບອງເນ່ຍທ້ອງເສຍ ແລະ ໄປເຂົ້າຫ້ອງນ້ຳ. ທັນໃດນັ້ນເອງພີ່ນ້ອງ ທັນໃດນັ້ນເອງ ທະນູທີ່ພໍ່ເຖົ້າໄດ້ວາງໄວ້ກໍພຸ່ງທະລຸຮູທະວານຂອງທ້າວສີໂຄດເນາະ. ນາງຂຽວຄ້ອມເນ່ຍ ຜູ້ເປັນເມຍກະແປກໃຈວ່າເຂົ້າໄປໄດ້ຍິນສຽງໂຄດຕະບອງເນ່ຍຮ້ອງເຈັບໂອດໂອຍຢູ່ເນາະພີ່ນ້ອງ. ລາວໄດ້ເຂົ້າໄປ ແລະ ກໍໄດ້ຮູ້ຄວາມຈິງວ່າ ເພາະເມຍບອກພໍ່ ແລະ ກະທ້າວສີໂຄດຕະບອງນີ້ຄຽດ ແລະ ເສຍໃຈມາກ ບໍ່ຄິດເລີຍວ່າພໍ່ເຖົ້າເນ່ຍຈະຂ້າ ວາງແຜນຂ້າເພິ່ນເນາະ. ທ້າວສີໂຄດຕະບອງເລີຍສາບປະເທດລາວໄວ້ພີ່ນ້ອງເອີຍເນາະ ວ່າປະເທດລາວເນ່ຍ ຜູ້ໃດ ລາຊາອັນໃດມາປົກຄອງ ກໍຂໍໃຫ້ບໍ່ຈະເລີນຮຸ່ງເຮືອງເນາະ ຖ້າທີ່ຈະເລີນກໍໃຫ້ສ່ຳຊ້າງພັບຫູ ເພິ່ນວ່າພີ່ນ້ອງເອີຍເນາະ ແລະ ງູແລບລີ້ນ ແລະ ມີຫີນຟູນ້ຳເນາະພີ່ນ້ອງ ອີ່ຫຍັງປະມານນີ້ແຫຼະ ຕາມທີ່ເຮົາໄດ້ຟັງມາພີ່ນ້ອງເອີຍເນາະ. ຊຶ່ງທ້າວສີໂຄດຕະບອງ ຫຼືວ່າຄົນໃນຍຸກນັ້ນເນ່ຍ ຄຳເວົ້ານີ້ຄືເປັນສັກສິດແຮງ ເພາະບໍ່ຮູ້ຈັກຄຳວ່າຕົວະ ຄຳວ່າມຸສາ ບໍ່ຮູ້ເລີຍພີ່ນ້ອງເອີຍເນາະ. ທ້າວສີໂຄດຕະບອງກໍເລີຍສາບໄວ້ພີ່ນ້ອງເອີຍເນາະ ກໍເລີຍສາບເມືອງລາວໄວ້ ແລະ ກໍຕັ້ງຈິດອະທິຖານເນາະ ໃຫ້ນາງຂຽວຄ້ອມເນ່ຍຕາຍໄປກັບລາວພີ່ນ້ອງເອີຍເນາະ ຜູ້ເປັນເມຍ. ແລະ ມາເຖິງປັດຈຸບັນນີ້ ປະເທດລາວ ຫຼາຍຄົນກະຄິດຮູ້ສຶກວ່າຈະພົ້ນຄຳສາບແລ້ວພີ່ນ້ອງເອີຍເນາະ. ຢ່າງເຊັ່ນງູໃຫຍ່ກໍຄືລົດໄຟລາວຈີນຄວາມເລັວສູງ ນີ້ແຫຼະຄືງູໃຫຍ່ເນາະ ແລະ ຫີນຟູນ້ຳນີ້ກໍຄືສະພານຂ້າມຂອງເນາະພີ່ນ້ອງເອີຍ. ບໍ່ໜ້າເຊື່ອກໍເປັນຕາເຊື່ອພີ່ນ້ອງ ທຸກວັນນີ້ກໍເລີ່ມຈະເລີນເນາະ ເລີ່ມມີນັກລົງທຶນມາລົງທຶນຢູ່ໃນລາວ ຫຼືວ່າຫຼາຍໆປະເທດກໍໃຫ້ຄວາມສົນໃຈເນາະພີ່ນ້ອງເນາະ. ກໍເປັນເລື່ອງອັນທີ່ດີເນາະ ແຕ່ວ່າທາງທີ່ເຮົາເລົ່າມາເນ່ຍ ມັນຜິດພາດອັນໃດບໍ່ເໝາະສົມ ຕຸກຄຳກໍກາບຂໍໂທດຂໍອະໄພນຳຫຼາຍພີ່ນ້ອງເອີຍເນາະ. ແລະ ຕຸກຄຳກໍດີໃຈພີ່ນ້ອງ ປຶ້ມໃຈທີ່ວ່ານັກຂ່າວຊ່ອງໄທ ຫຼືວ່າຄົນໄທເນ່ຍ ນຳມາເວົ້າ ນຳມາສະເໜີໃຫ້ເຫັນເນາະວ່າ ທາງລາວເຮົາກະຍິ່ງໃຫຍ່ ແລະ ສວຍງາມຄືກັນພີ່ນ້ອງເອີຍ. ເອົາ ມາເຖິງນີ້ແລ້ວ ຕຸກຄຳກໍຈະພາໄປເບິ່ງໄປຊົມຄລິບນຳກັນເນາະ. ທາງ ສປປ ລາວ ເພິ່ນຈັດຄົບຮອບ 50 ປີ ກູ້ຊາດປະຊາທິປະໄຕໄວ້ເນາະພີ່ນ້ອງ. ໄປເບິ່ງໄປຊົມນຳກັນເນາະ ຄວາມສວຍຄວາມງາມຊິສ່ຳໃດພີ່ນ້ອງ ໄປເລີຍ. ເມື່ອວານນີ້ครับ ສປປ ລาว เมื่อวานนี้เราเอาภาพให้ดู คือภาพบรรยากาศการซ้อมใหญ่ อันนี้ของจริงแล้วครับ นี่คือการเฉลิมฉลองครบรอบ 50 ปี การสถาปนา สปป ลาว ประเทศเพื่อนบ้านเราเองฮะ เป็นขบวนแห่ยิ่งใหญ่ และขบวนสวนสนามยิ่งใหญ่อลังการมาก นี่ของลาวฮะ โอ้โห ผู้นำประเทศ ผู้ดำรงตำแหน่งสำคัญนะ คณะทูตานุทูตก็มาร่วม ค่ะ นะ ในงานสำคัญเมื่อวานนี้ครับ 2 ธันวา ครบรอบ 50 ปี ค่ะ ผมดูแล้วคล้ายๆ จีนนะ ใช่ไหม ค่ะ นะ เพราะว่าลาวก็มีความสัมพันธ์อันดีกับจีน แม้กระทั่งตอนสะบัดธงก็ยังสะบัดธงเหมือนจีนเลย ใช่ไหม อันนี้คือบรรยากาศที่ลาวเมื่อวานเนี่ย โอ้โห เห็นแล้วเนี่ย สวยงามนะ สง่างามฮะ ค่ะ เนี่ย แล้วพี่น้องลาวกับไทยเนี่ย มีความสัมพันธ์ลึกซึ้งทั้งทางวัฒนธรรม ทางเศรษฐกิจ ค่ะ คนลาวมาทำงานในไทยเยอะครับ คนไทยไปลงทุนค้าขายที่ลาวก็เยอะ ไฟฟ้าที่ไทยใช้ก็ซื้อมาจากลาวเพียบเลย ค่ะ นี่ แล้วก็ดู นี่ บางช่วงบางตอนที่มีการแถลงนะฮะ นี่ บรรຍາກາດງານເມື່ອວານນີ້ ປະກອບອາວຸດ ແລະ ຮ່ວມຊົມລາວ ໄດ້ຮ່ວມເປັນຈິດໜຶ່ງໃຈດຽວ ແລ້ວກໍຈະມີພາບມຸມສູງດ້ວຍນະ ໃນສະຖານທີ່ສັກກາລະບູຊາ ທຳໃຫ້ເຫັນເລີຍວ່າ ກັບບັນດາເຫດການ ຂະບວນສວນສະໜາມ ທີ່ລາວຈັດເນີ້ຍ ສວຍງາມ ແລະ ຍິ່ງໃຫຍ່ມາກ. ໂອ້ ຍິ່ງໃຫຍ່ຈິງໆ ຄ່ະ. 50 ປີ ກ່ອນໜ້ານີ້ ໂອ້ໂຫ ໂອ້ໂຫ ຄົບຮອບ 50 ປີກໍ່ຕັ້ງ ສປປ ລາວ. ເຫັນລົດໄໝ ດູລົດໂກ້ໄໝ? ນີ້ທີ່ລາວນະຮະ ເມື່ອວານນີ້ຮະ 2 ທັນວາຄົມ ຄົບຮອບ 50 ປີການສະຖາປະນາສາທາລະນະລັດ ປະຊາທິປະໄຕ ປະຊາຊົນລາວ. ຄ່ະ ສຽງຜູ້ບັນຍາຍພາສາລາວນີ້ກໍໜ້າຮັກນະ. ດຽວຈະຟັງຜູ້ບັນຍາຍພາສາລາວນິດໜຶ່ງ ແຕ່ຜົມຊ່ວຍແປໄດ້ນະ ໄມ່ມີບັນຫາເລີຍ. ໃນວັນທີ 2 ທັນວາ 1975 ຈາກເຫດການປະຫວັດສາດອັນຍິ່ງໃຫຍ່ຄັ້ງນີ້ ໄດ້ເຮັດໃຫ້ຊະຕາກຳຂອງຊາດ ແລະ ສັງຄົມປະເທດເຮົາປ່ຽນແປງຢ່າງເລິກເຊິ່ງ ແລະ ໄດ້ໄຂສັງກາດໃໝ່ແຫ່ງການ ໂອ້ ຜົມຟັງສະບາຍເລີຍຮະ. ຊິພາໄປລອຍອີກແລ້ວ. ເນີ້ຍບັນຍາກາດນະ ແລ້ວກໍທາງອາກາດ ທາງອາກາດກໍມານະ ມີຂະບວນສວຍງາມ ມີຜູ້ຍິງດ້ວຍ ທະຫານຍິງນະ ອ່ອນຫວານແຕ່ເຂັ້ມແຂງ. ແນ່ ຂະບວນໜ່ວຍຕ່າງໆ ຮະ ທັງຕຳຫຼວດ ທັງທະຫານ ແລ້ວທາງອາກາດ ທາງອາກາດ ມີຂະບວນທາງອາກາດ ເຮລິຄອບເຕີ ໂອ້ໂຫ ເນີ້ຍ ປະດັບທຸງ ນີ້ໄງ ດຽວແຖບຂ້າງລ່າງອອກນິດໜຶ່ງ. ຄ່ະ ອໍ ນະ ການສວນສະໜາມທາງອາກາດ. ຄ່ະ ນີ້ມາແລ້ວ ເອີ ໄມ່ໃຊ່ AI ນະ ຂອງຈິງ. ນີ້ເຂົາລາຍງານຈາກບົນເຮລິຄອບເຕີເລີຍອະ. ຄ່ະ ໂອ້ໂຫ ເອົາທຸງມາດ້ວຍນະ. ນີ້ ສວຍງາມມາກຮະ. ໂອ້ໂຫ ຄືດູແລ້ວເນີ້ຍ ສະຖານະການຂອງກຳປູເຈຍເນີ້ຍໜັກແນ່ ຖ້າດູແລ້ວອະ. ຄ່ະ ນະ ເພາະວ່າໂລກກຳລັງລ້ອມກຳປູເຈຍ ໄທກໍເພີ່ມແຮງກົດດັນ. ຄ່ະ ແລ້ວຈີນກໍຂະຫຍັບໝາກແຮງ ຫວຽດນາມກໍເໝືອນກັນ. ຄ່ະ ນະ ກຳປູເຈຍຖ້າຈະແຍ່ແລ້ວ ຮຸນເຊນ ນະ ໜີອອກນອກປະເທດເຖາະ ຮຸນເຊນ. ໄປຢູ່ໄຫນອະ? ນະ ທີ່ໄຫນກໍໄມ່ຕ້ອນຮັບ. ພູດພາສາກຳປູເຈຍໃຫ້ຮຸນເຊນໜ່ອຍດິ ນະ. ໂອ້ໂຫ ເດ້ ແລ້ວກໍມີເຄື່ອງບິນລົບດ້ວຍ ມີເຄື່ອງບິນລົບດ້ວຍ ນອກຈາກເຮລິຄອບເຕີ. ຄ່ະ ນີ້ ກຳປູເຈຍມີຫຼືເປົ່າ? ຮະ ກຳປູເຈຍມີຫຼືເປົ່າ? ກຳປູເຈຍໄມ່ມີ. ກຳໝັດແໜ້ນແວ້ວ. ເຫັນໄໝ? ກຳປູເຈຍ. ນີ້ ອັນນີ້ ສປປ ລາວ ເມື່ອວານນີ້ຄັບ. ໂອເຄ ພີ່ນ້ອງເນາະ ກິນນ້ຳກ່ອນເດີພີ່ນ້ອງເດີ. ຄໍແຫ້ງ. ນັ້ນແຫຼະພີ່ນ້ອງ ເປັນຈັ່ງໃດ ຫຼັງຈາກທີ່ໄດ້ເບິ່ງໄດ້ຊົມການຈັດງານຂອງ ສປປ ລາວ ສວຍງາມຄືກັນເນາະພີ່ນ້ອງເນາະ. ເຄື່ອງບິນລົບອີ່ຫຍັງກະມີເນາະພີ່ນ້ອງ. ແລະ ເພິ່ນຍັງເວົ້າເຖິງຂະເໝນອີກແຫຼະພີ່ນ້ອງເອີຍເນາະ. ຂະເໝນເນີ້ຍ ລາວ ໄທ ຫວຽດນາມ ໂອ້ໂຫ ຖ້າລົບເບິດເລີຍເນາະ. ຕອນນີ້ຍັງບໍ່ຮູ້ວ່າຊິເປັນຈັ່ງໃດແລ້ວ ຄິດຫຼາຍແລ້ວພີ່ນ້ອງ ຜູ້ນຳຂະເໝນເນາະພີ່ນ້ອງເນາະ. ເອົາ ມີແຕ່ວ່າເຂົ້າເລື່ອງປະເດັນເຮົາເລີຍມື້ນີ້ເນາະ. ເປັນຈັ່ງໃດທີ່ໄດ້ເບິ່ງໄດ້ຊົມແລ້ວ ໄດ້ເຫັນແລ້ວກໍຮູ້ສຶກພູມໃຈເນາະ. ທາງໂຕຕຸກຄຳເອງກໍດີໃຈພູມໃຈ ເພາະປະເທດໄທເນີ້ຍ ສ່ຳບ້ານຂອງຕຸກຄຳເນາະ ທຳມາຫາກິນຢູ່ພີ້ ແລະ ປະເທດໄທນີ້ກະບໍ່ເຄີຍທອດຖິ້ມລາວເນາະພີ່ນ້ອງ. ລາວທຸກ ຕົກຍາກລຳບາກ ໄທຊ່ອຍເນາະ. ໄທຕົກຍາກລຳບາກ ຢ່າງເຊັ່ນ ນ້ຳຖ້ວມຫາດໃຫຍ່ນີ້ ກະມີທັງພີ່ນ້ອງຊາວລາວເຮົາມາຊ່ອຍເນາະ. ແຕ່ບາງຄົນເວົ້າ ບາງຄົນບາງສື່ອອກມາວ່າ ທາງໄກ ໄລຍະໄກສ່ຳນັ້ນ ມາເພື່ອຫຍັງ ທັງໆທີ່ປະເທດໄທນີ້ກະຊ່ອຍຕົວເອງໄດ້ເນາະ. ອັນນີ້ຄືບາງກຸ່ມບາງຄົນໄດ້ເວົ້າເຖິງເນາະ. ຕູ້ຄຳຢາກບອກເລີຍວ່າ ມັນວັດຄ່າຄວາມເປັນເງິນບໍ່ໄດ້ ວັດຄ່າຄວາມອີ່ຫຍັງກະບໍ່ເທົ່າຈິດໃຈ ພີ່ນ້ອງເອີຍເນາະ. ອັນນີ້ເຮົາກໍເຂົ້າໃຈວ່າໄທເນີ້ຍ ນ້ຳຖ້ວມຄັ້ງນີ້ຫາດໃຫຍ່ເນີ້ຍ ເພິ່ນມີກຳລັງຊ່ອຍຢູ່ແລ້ວເນາະພີ່ນ້ອງ. ເປັນຫຍັງຄືລາວຄືມາ ເພາະຄົນລາວເນີ້ຍ ນັບຖືປະເທດໄທ ຫຼື ຄົນໄທເນີ້ຍເປັນພີ່ ຢ່າງທີ່ເພິ່ນໄດ້ກ່າວມາຕັ້ງແຕ່ສະໄໝທີ່ເຮົາໄດ້ຮູ້ໄດ້ເຫັນຫັ້ນແຫຼະເນາະ ວ່າຝັ່ງຊ້າຍຝັ່ງຂວາ ລາວໄທພີ່ນ້ອງກັນ. ຊຶ່ງເປັນຫຍັງໄທ ຈຶ່ງໄດ້ເປັນພີ່ ຫຼືວ່າລາວເນ່ຍເຖິງເປັນນ້ອງ ໃນມຸມມອງຂອງຕົວຕຸກຄຳເອງ. ເພາະວ່າປະເທດໄທເນ່ຍຈະເລີນກວ່າ ແລະ ມີເທັກໂນໂລຢີທີ່ແບບທັນສະໄໝເນາະ ແລະ ປົກຄອງບ້ານເມືອງສວຍງາມ, ຊຶ່ງລາວເນ່ຍກະເກີດນຳຫຼັງ ກໍ່ຕັ້ງນຳຫຼັງເນາະ ກະເລີຍເປັນນ້ອງ ພີ່ນ້ອງ. ນີ້ແຫຼະຄືທີ່ມາທີ່ໄປເນາະ ພີ່ນ້ອງເນາະ. ແຕ່ຫຼາຍຄົນກໍບອກວ່າລາວໄທເນ່ຍເປັນດອງກັນເນາະ ເປັນດອງແນວໃດ? ເພາະວ່າທ້າວສີໂຄດຕະບອງເປັນຄົນໄທ, ນາງຂຽວຄ້ອມເປັນຄົນລາວເນາະ, ແຕ່ທີ່ຈິງແລ້ວມັນບໍ່ແມ່ນ, ເປັນພີ່ນ້ອງດຽວກັນ, ບັນພະບຸລຸດອັນດຽວກັນ, ມາຈາກລາວ ພີ່ນ້ອງເນາະ. ນີ້ແຫຼະສິ່ງທີ່ເຮົາພູມໃຈເນາະ, ສິ່ງທີ່ເຮົາດີໃຈ ໄດ້ເຫັນທຸກມື້ນີ້ ຄວາມແຕກແຍກບໍ່ມີ, ມີແຕ່ຄວາມຮັກແພງກັນ ພີ່ນ້ອງເອີຍເນາະ. ເອົາ ສຳລັບຄລິບນີ້ ຕຸກຄຳກໍຊິໄດ້ຂໍຕົວຈົບອຳລາພາຈາກພໍ່ແມ່ພີ່ນ້ອງໄປ. ຂໍຂອບຄຸນຂອບຄຸນຫຼາຍໆ ທີ່ເຂົ້າມາເບິ່ງມາຊົມ, ກົດໄລກົດແຊໃຫ້ ແລະ ກົດຕິດຕາມເດີ ພີ່ນ້ອງເອີຍເນາະ. ຂອບຄຸນຂອບຄຸນຫຼາຍໆ. ສຳລັບຄລິບນີ້ ຕຸກຄຳກໍຊິໄດ້ຂໍຕົວກ່າວຄຳວ່າສຳບາຍດີ ແລະ ສະຫວັດດີຄັບ.